पियो गो मांस पानी ये बाबाजी साहित्य ओ खाद्य खाओ रे मन अरे पियो गो मांस पानी रानी पुओ बाबा करे रानी पुओ बाबा करे बढ़ी जीव तो तारी तो चैनल लगी खाद्य तो पंडित तो खाई हेब नाही हिंदू है कि परी गो मांस पानी पीबू भाई रामडी पुओ संग कले समालोचना हेब किपरि भबु तोरी बाबाजी लिखिया थिबो आजिकाली जुग अलगा सत जे कहबो मिछुएरो हेबो साधु चोर पथुकीर आम मानकर 49 अक्षर भितर आदि अक्षर किए तेणु आज रातिटा केवल ऊपर चलेबा अधिवास कथा पाला दीटा धारा आज्ञा गोटे हूँ विषय वस्तु भित्तिक पाला राजा आसीबे रानी आसीबे रानी की प्रीति निवेदन करिवे राजा से गोटे अलग प्रकार ये गोटे धारा काली के आम आमर से धारा धरिबा तेणु शुणु पुओ कहला ये ओटी ओटई मूल ओ ठारे सरब अटई मूल अठारे सर्व ताकू बुझिले बुझिले जंडाल छुटी मौसा ताले जेई हेले नारायण आपण को ध्यान करिवे खाद्य एवं आउ कौन करिवे बाटे जीवे मन को थय करिवे पदुटी खाली बसौची आज बेल नाई अर्थ करने तेणु आज अधिवास रजनी को ध्यान करिवे खाद्य मन को स्थिर करिवे कहला ये खाद्य खाओ मन पियो गो मांस पानी ये बाबाजी साहित्य ओ खाद्य खाओ रे मन अरे पियो गो मांस पानी रानी पुओ बाबा करे रानी पुओ बाबा करे बढ़ी जीव तो तारी खाद्य तो पंडित तो खाई हेब नाही हिंदू है कि परी गो मांस पानी पीबू भाई रामडी पुओ संग कले समालोचना हेबो किपरि भबु तोरी बाबाजी लिखिया थिबो खाद्य खाओ रे मन आपण मानक पाखरे कहली किए विष्णु विष्णु कर जो खाद्य विष्णु कौन खाती अबड़ा खाती मनीषर शेष खाद्य किए मटन के सेव खाती मौसा ठीक कहे मनीष मृत्यु सहित संघर्ष करुथिबो तुलितल्पा शଯ୍ୟାରେ तुलितल्प शଯ୍ୟାରେ शत्रु स्पर्शरे ज्ञाति कुटुंब बंधु स्वजन वर्ग बेड़ी थे कौन टाही करछु
କହିବେ ବୁଢା ଗୋଟିକିଆ ପକେଇଲାଣି ବୁଢା ପାଟିରେ ନିର୍ମାଲ୍ୟ ପାଣି ଦିଅ ନା ମାଂସ ପାଣି ଦିଅ। ନା ନିର୍ମାଲ୍ୟ ପାଣି ମଟନ କହୁଥିଲୁ ସେ କା ନିର୍ମାଲ୍ୟ କା ଖାଦ୍ୟ ବିଷ୍ଣୁ ଖାଦ୍ୟ ଭଗବାନ ବିଷ୍ଣୁଙ୍କ ଖାଦ୍ୟ ନୁହେଁ ଷଡ଼ ବିଦ୍ଧ ଭିତରେ ନିର୍ମାଲ୍ୟ ଅବଢା ଅଭଢା ମା ପ୍ରସାଦ ମହାପ୍ରସାଦ କୈବଲ୍ୟ ନିର୍ମାଲ୍ୟ ଇଏ ବିଷ୍ଣୁଙ୍କର ଖାଦ୍ୟ ଅ ଖାଦ୍ୟ ଖାଅ ମାଂସ ପାଣି ସେଇଟା ପ୍ରିୟ ଶେଷ ଖାଦ୍ୟ ଖାଇବୁ କଣ ନିର୍ମାଲ୍ୟ ଏ ତ ଚ୍ୟାନେଲ ଲାଗିଛି ତେଣୁ ଅ ହଉଛି ମୂଳ ମୂଳ କଣ ବୁଝୁଛୁ ଆଜି ଅଧିବାସ ବୋଲି କଣ ସମସ୍ତଙ୍କ ଘଟରେ ନାରାୟଣ ସବୁ ଅକ୍ଷର ଭିତରେ ଅ ତେଣୁ ଅଖାଦ୍ୟ ହେଲେ ନିର୍ମାଲ୍ୟ ଆମେ ମରିବା ପୂର୍ବରୁ ଖାଇବା କାହିଁ ବୁଝୁଛୁ ବିଷ୍ଣୁଙ୍କର ଖାଦ୍ୟ ବିଷ୍ଣୁଙ୍କର ଖାଦ୍ୟ ଅଚ୍ୟୁତି କହିଲେ ଆମେ ନିର୍ମାଲ୍ୟକୁ ସମ୍ମାନ ଦେବା ଉଚିତ ଠିକ ଠିକ ଅଖାଦ୍ୟ ଖାୟରେ ମନ ପ୍ରିୟ ଗୋମାଂସ ପାଣି କି ଗୋମାଂସ ପାଣି କହିଲେ କଣ ଏ ଗାଈ ହାଣିକିରି ଗାଈକି ହାଣିଦବ ଗୋଟେ ବେଲାରେ ତା ମାଂସକୁ ମାନେ ପକେଇକିରି ଧୋଇକିରି ପାଣି ଖାଇ ପାଇବ ଗାଈକି କାହିଁ ହାଣିବୁ ଆଉ ଗୋମାଂସ ହବ ପାଣି କେମିତି ହବ ଗାଈକି ଯଦି ହାଣିବୁ ହଁ ତାହେଲେ ତୋ ସ୍ତ୍ରୀ କି ତୋ ପୁଅ ହାଣିବ କାହିଁକି ସେ ତାର ମା ତାକୁ ହାଣିବ କାହିଁକି ଗାଈ କଣ ତୋ ମା ନୁହଁ ଗାଈ କେମିତି ବାହା ହବ ଇରେ ଗୋଟେ ପିଲା ଜନ୍ମ କରି ତା ମା ମରିଗଲା ଏ ଖାଇବାକୁ ଦବ ଏ ମାଳିଆ ତା ବାପା ଖାଇବାକୁ ଦବ କ୍ଷୀର ଦବ ନା କିଣିକି ଆଣିବ କାହା କ୍ଷୀର କିଣିକି ଆଣିବ ଗାଈ କ୍ଷୀର ଆଉ ସେ ଗାଈ ତାର କ୍ଷୀର ନୁହେଁ ହଁ ଗାଈ କ୍ଷୀର ଆଉ ଯଦି ଗାଈ କି ମାରିବ ତାହେଲେ ତୋ ପୁଅ ତୋ ସ୍ତ୍ରୀ କି ମାରିଦବ କିଏ ମାରିବ ସେ ତାର ମା ହବ ଗାଈକୁ ଆମ ମା ହବ ଆଉ ଇରେ ମା 18 ଜଣ 5 ଜଣ ମୁଖ୍ୟତଃ 3 ଜଣ ଲେଖିଲେ ଗଙ୍ଗାଧର ମେହେର ଆଜି ଯାହା କହିଛି ସବୁ କବିଙ୍କ ଲେଖା କଣ ବୁଝୁଛୁ ଆଜ୍ଞା ଆଜ୍ଞା ମାତା ଭୂମି ଗୋଟେ ଜାଗାରେ ଆମେ ପାଲା ଗାଇଲୁ ଖାଲି କବିଙ୍କ ଉଦାହରଣ ଦେଲୁ ତା ପରଦିନ ସେ କହିଲେ ଆଜ୍ଞା ଭାଗ ହଉନି ତା ପରଦିନକୁ କଣ କବିଙ୍କର ମୁଣ୍ଡରେ ଦେଲା ଓଢଣୀ ଆସ ଆସ ସୁନ୍ଦରୀ ଲୋକ କହି ଯେତେବେଳେ ପଛରେ ବୁଲିଗଲୁ କହିଲା ଆଜି ଆଜ୍ଞା ଚମତ୍କାର ହେଇଛି ବୋଲେ ଠିକ ଅଛି କମ୍ପେଇ ଦେଲ ଆଜି କଣ ବୁଝୁଛନ୍ତି ଆଜିକାଲି ଯୁଗ ଅଲଗା ସତ ଯେ କହିବ ମାଡ ସେ ଖାଇବ ମିଛୁଆର ହେବ ସାଧୁ ଚୋର ପଥୁକିର ବଡ ଭୟ ପା ତେଣୁ ପୁଅ ଆଜ୍ଞା ଆଜ୍ଞା କଣ କହୁଥିଲୁ ହଁ ଗାଈ କିଏ ମା କହିଲା ମେହେର ଲେଖିଲେ ମାତା ଇଏ ଗୋଟେ ସ୍ୱର ପକଉଛି ଫିଲ୍ମ ସ୍ୱର ଜାଣିପାରିବୁ ଠିକ ପାଳିଆ କାଲି ଘରକୁ ଯିବୁ କହିଲା ମାତା ଗାଭୀ ଭୂମି ଏ 3 ଜନନୀ ରଖନ୍ତି ମାନବ ପ୍ରାଣ ତାଙ୍କ ସେବା ପୂଜା ଅରଚନାରେ ତ সভিয়ে ঢালি বা প্রাণ সভিয়ে ঢালি বা প্রাণ তেরি মেয়ে তেরি দুশ্মন কଣ ସାର୍ ଏଇଟା ସ୍ୱରଟା ହିନ୍ଦୀ ପିକ୍ଚରର ତମେ ଏଇ ଗୀତର ଗୀତର ସ୍ୱର। ଜାଣିନଥିବ ନାଗିନା ଆଚ୍ଛା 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 ଆଉ ମା ତୋର ପ୍ରଥମ ମା ହେଲେ ଜନ୍ମଦାତ୍ରୀ ଦ୍ୱିତୀୟରେ ହେଲେ ଥୟ ବୈରାଗୀ ଦ୍ୱିତୀୟରେ ହେଲେ ଗୋମାତା ତୃତୀୟରେ ହେଲେ ବସୁମାତା କାରଣ ମା କ୍ଷୀର ଦେଇଛି ଗାଈ ବସୁମତୀ ଭାତ ଦେଇଛି ହେଲା ଶୁଣ ତାହେଲେ ଗାଈ ହଉଛି ଯଦି ଆମ ମାନଙ୍କର ଗାଈ ବାହା ଆମ ସମସ୍ତଙ୍କର ହଁ ତାହେଲେ ଷଣ୍ଢ ତ ବାପା ହବ ଆଉ ବଡାପା କି ତୁ ଫେରେକିରି ବୁଝିଗଲା ଆଉ ଡବୁ ନେଇକି ଦବ ବଳଦ ବାପା ଯାହେଲେ ଷଣ୍ଢ ହେଲା ବଡାପା ବଳଦ ହବ ଆଉ ଦାଦା ଆଚ୍ଛା ଏ ଯୋଉ ନିଜଟିଆ ଷଣ୍ଢ ବୁଲୁଛନ୍ତି ସେ ହବ ସବୁ ଦତା ହେବେ ଏବେ ବହୁ ନିଜଟିଆ ଷଣ୍ଢ ଜଟ ନାହିଁ ଷଣ୍ଢ ଶୁଣୁ ପୁଅ ତେଣୁ ଗାଈ ହେଲେ ମା ପରି ଷଣ୍ଢ ସେଠି ବାପା ପରି
बाबू थर अच्छा तेणु ये दुनिया रे आम माने अखाद्य खाइबा गो मांस कहले गाई मांस नुह गाई परा माँ गो कहले गाई गो कहले इंद्रिय गो कहले पर्वत भगवान विष्णु अभिशाप पाई होते गोमत पर्वतर अंश शालग्राम शालग्राम विधौत पानी पाइबा रांडी पुओ कहले पंडित पांडव कहीं पांडव रांडी पुओ ये राति पाला तेणु पांडवंकर प्रिय किए गोटे पद गाई दौर चंदन हजूर ओरफ चाखी खुंटिया स्वाधीनता संग्रामी वीरो माटी पाइक माटी खोर्धा माटी कले पांडव प्रिय कला पांडव प्रिय दंडू छकी दोषे दांड कुए कथा दांड ये कथा के तेणु से भगवान कृष्ण पाइबा हेले पांडव रांडी पुओ भाव कले बढ़ी जीव तोठा